Dutiyampi mayaṃ bhante visuṃ visuṃ rakkhaṇatthāya tisaraṇena saha pañca sīlāni yācāma. Bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato. Saṅghaṃ saraṇaṃ gacchāmi. Dutiyampi saṅghaṃ saraṇaṃ gacchāmi. Tatiyampi buddhaṃ saraṇaṃ veramaṇī sikkhāpadaṃ samādiyāmi. Pāṇātipātā veramaṇī sikkhāpadaṃ samādiyāmi. Sikkhāpadaṃ samādiyāmi. Kāmesu micchācārā veramaṇī sikkhāpadaṃ samādiyāmi. Kāmesu micchācārā veramaṇī. Sādhu. Sīlena bhogasampadā. Sādhu. Sīlena nibbutiṃ yanti, tasmā sīlaṃ visodhaye. Sammā ca lokādhipatī sahampati, tadā srī ativaраṃ ayācatha. Namo tassa bhagavato arahato sammāsambuddhassa. Namo tassa bhagavato ເຊີນພະເວດໄທ ຂຶ້ນເຂົ້າສູ່ນະຄອນ ຟັງເອົາສາຍາເປົ່າຮ້ອນ ຟັງກອງຄາຖາລາງ ຢາກຊິຟັງສາວຄະຕິ ບັນເພິ່ນເຊີນສອງໄທ ฉัນໄດ້ຮຽນເອົາໄວ້ ຊິນຳໄຂວ່າຊິເອົາ สุ ไชโย บางพญาบรมศรี สดใส ต้นแก่นเงา จอมเก่งเจ้าจอมจักร บุญชูช่วยชักชอบ พวกเฮาก็กราบปานเป็นที่น่าอัศจรรย์ เสียงแรกนั้นก็คนละต้องเสียงเติมต่อ สาธุ ยังไม่ออกแก้วใส่สมองกับทั้งพญากาลเวสสันดร ตูนปานเงา ถ้าจึงเจ้าสมใจปัญญาไว้แก้วข้าให้กัลยาณา บัณฑิตข้าเทรา ตนองค์อาจในตวาติสา สัญญาดาราปาจิตวาปล่อยยังหาฝน บุคคลาภาในประจำตกลงมาในเมื่อยามภิกษุทั้งหลาย เมื่อยามหายโศกเศร้าและโศกา สัพเพ บรรดาเจ้าเมืองวัตถุโก สาธุขอหมู่มวลมาทั้งเสนาและมนตรีทั้งสิทธิและแต่ตา ได้มาพร้อมฝูง ทีนี้เขามีใจยินดีบ่โศกเศร้า ให้หำเมาเต็มดงในพระพุทธอินทวาสเป็นขาดใจตาย ດີບໍ່ລາ ໄຫວ້ພະເວດສັນ ຂະໜ້ອຍຍົກມື ວາງລົງ ຄັນບໍ່ເອົາກໍລົງມາ ບັດນີ້ ຂ້າພະເຈົ້າບໍ່ກ້າກ່າວຄືນຫຼັງ ຂໍຊິສັ່ງເສນາໝູ່ຄົນຊາວບ້ານ ບໍ່ມີການຄິດໃດ ສັນໃດບໍ່ເລື່ອງຕໍ່ຫູ ບໍ່ມີຟັງ ບໍ່ມີ ບໍ່ພະເວດມີທຸກໜ້າຜູ້ມອງມາ ບໍ່ຄືຄົນເຂົາຍັງໄວ້ທີ່ຫາ ທີ່ຈະໄດ້ເຂົ້າບ້ານ ຫຼານເອີຍ ລູກຫຼານ ໂອ້ຍ ເພິ່ນໄດ້ຈາກບ້ານ ຊິເຂົ້າມາໃນລານາ ສາທຸ ໂອ້ ເປັນຫຍັງ ສົມມຸດວ່າອັນນີ້ເປັນໄງ ໂອ້ຍ ຂະໜ້ອຍກັບບ້ານກັບຊ່ອງກັບເມືອງນະຄອນ ໃຫ້ຊາວບ້ານຊາວເມືອງຢູ່ເຢັນເປັນສຸກຄືເກົ່າຄືເດີມເດີ ຂະໜ້ອຍ ຂໍສົມໄຊມາເດີ ສູ່ຜູ້ສູ່ຄົນ ທັງອາມາດເສນາ ໂອເຄ ຕາມປະເພນີອາຊະຍະທຳ ດັ່ງກ່າວເປັນເທົ່າເລົ່າສອງປີ Sakkatiyā pāpaṃ niṭṭhitaṃ Sitā ໂອ້ຍ ຂະໜ້ອຍ ໂອ້ຍ ໂອ້ຍ ແມ່ເມືອບ້ານເມືອເມືອງເດີ ຕີຂອງໃຫ້ແດ່ໂຍມ ໂອ້ຍ ຕີຂອງໃຫ້ແດ່ ເມືອບ້ານເມືອເມືອງ ວ່າຝົນຕົກຢາດຍ້ອຍລົງໃສ່ບ້ານໃສ່ເມືອງເດີ ບາດນີ້ ວ່າຊິພາກິນເນື້ອດອກຄຳກັນຂາວນີ້ ຄັນບໍ່ພາເມືອເຫຼືອເປັນການໝິ່ນປະໝາດພະພຸດເຈົ້າ ຜູ້ມາເວົ້າດອກແນວວ່າ ແຕ່ທີ່ຕັ້ງຫູເສນາ ບໍ່ຫາກມາເວົ້າເພິ່ນຫາກມີບຸນຄຸນບຸນດີລາພໍ່ແລະແມ່ ຫາແລສະລີລູກອ່ອນ ພະເວດຖືກໍແກ້ວ ຊິຕາປານ ໂອ້ຍ ກັບເມືອບ້ານເມືອເຮືອນເຮົາພຸ້ນລະ ລູກຫຼານເອີຍ ບ້ານກັບບ້ານກັບເມືອງເພິ່ນເປັນຫ່ວງ ເຈົ້າມາຢູ່ປ່າຢູ່ດົງ ບໍ່ເມື່ອເຊົ້າຍັງໄຫວ້ວິງວອນເຈົ້າກ່ອນ ເຈກັນນິມົນສໍສ່ອງ ຂໍເຂົ້າດອກເປົ່າເມືອງ ຄຳເຄື່ອງເຮົາເຄີຍໄດ້ ຈຳໃຈຈາກທີ່ທຸກສິ່ງກ່ອນ ເມືອທຸກຢ່າງ ຄົງມີຫັນແກ່ການ ຄົງມີຫັນແກ່ການ ແຕ່ຄວນດອກແປໄປ ຄວນທີ່ໃຫ້ທັງແຂນຂຶ້ນ ຄອຍຢູ່ດີເດີ ໂອ້ຍ ພຸດເຮົາເຊື່ອໃຈ Antarāyo sukhī dīghāyuko bhava. Abhivādanasīlissa niccaṃ vuḍḍhāpacāyino cattāro dhammā vaḍḍhanti āyu vaṇṇo sukhaṃ balaṃ. Bhavatu sabbamaṅgalaṃ rakkhantu sabbadevatā sabbadevatā sabbadhammānubhāvena sadā sotthī bhavantu te. Bhavatu sabbamaṅgalaṃ rakkhantu sabbadevatā sabbasaṅghānubhāvena sadā sotthī bhavantu te. Svākkhāto bhagavatā dhammo, dhammaṃ namassāmi. Supaṭipanno bhagavato sāvakasaṅgho, saṅghaṃ namāmi. ເປັນໄປ ດຽວຮຽບຮ້ອຍໄປຍັງ ຂຶ້ນ ຂຶ້ນມາຢູ່ ໄປ ເອົາ ຕັດເວລາ ຂອດບາດ ພິທີທຳກໍເຢັນນະ.